ປ່ອຍຈົລະເຂ້ລົງຄອງບຶງແບບນີ້ ແລ້ວປະຊາຊົນຈະຫາກິນກັນຍັງໄງລະ? ໂອ້ໂຫ ອັນນີ້ບ່າວລຳງົງມາກ ໄປຊົມຄລິບກັນຄັບຜົມ. ປ່ອຍແຂ້ນ້ອຍນ້ຳຈືດພັນພື້ນເມືອງລາວ 56 ໂຕ ສູ່ທີ່ດິນບໍລິເວນນ້ຳເຊຈຳພອນ. ຂ່າວແຂວງສະຫວັນນະເຂດລາຍງານວ່າ ວັນທີ 19 ມີນາ 2026 ອົງການອະນຸລັກສັດປ່າຮ່ວມກັບພາກສ່ວນຕ່າງໆຂອງພາກລັດ ໄດ້ຈັດພິທີປ່ອຍແຂ້ນ້ອຍນ້ຳຈືດພັນພື້ນເມືອງລາວຈຳນວນ 56 ໂຕ ກັບຄືນສູ່ທຳມະຊາດ, ເຊິ່ງຈັດຂຶ້ນທີ່ບ້ານດອນຍານົງ ແຂວງສະຫວັນນະເຂດ ໂດຍການເຂົ້າຮ່ວມຂອງທ່ານ ສຸບິນ ຫຼວງດ້ວງ ປະທານຄະນະປ່າໄມ້ເມືອງຊົນນະບູລີ, ມີຜູ້ຕາງໜ້າກົມປ່າໄມ້ກະຊວງກະສິກຳ ແລະ ສິ່ງແວດລ້ອມ, ຕາງໜ້າຄະນະກະສິກຳ ແລະ ສິ່ງແວດລ້ອມແຂວງ, ທ່ານປະລິນຍາເອກ ສັນຕິ ໄຊປັນຍາ ຫົວໜ້າອົງການອະນຸລັກສັດປ່າປະຈຳສາທາລະນະລັດ ປະຊາທິປະໄຕ ປະຊາຊົນລາວ, ຄະນະປ່າໄມ້ເມືອງຈຳພອນ, ເມືອງສອງຄອນ ແລະ ເມືອງໄຊບູລີ ພ້ອມທັງຄະນະຈັດຕັ້ງ ແລະ ຄຸ້ມຄອງໂຄງການເຂົ້າຮ່ວມ. ທ່ານ ສຸບິນ ຫຼວງດ້ວງ ລາຍງານວ່າ ອີງຕາມປະຫວັດຄວາມເປັນມາຂອງແຂ້ສາຍພັນພື້ນເມືອງລາວດັ່ງກ່າວນີ້, ຊຸມຊົນທ້ອງຖິ່ນໄດ້ມີຄວາມຕິດແທດຄຸ້ນເຄີຍມາຕັ້ງແຕ່ອະດີດ, ມັນອາໄສ ແລະ ຫາກິນສັດນ້ຳຊະນິດອື່ນໆ ຢູ່ຕາມແຫຼ່ງນ້ຳທຳມະຊາດ, ຕາມກຸດ, ໜອງບຶງທຳມະຊາດ. ແຂ້ຊະນິດພັນນີ້ມີລັກສະນະພິເສດສະເພາະແຕກຕ່າງຈາກແຂ້ສາຍພັນອື່ນໆ ໃນທາງດ້ານພຶດຕິກຳທີ່ເປັນມິດກັບສະພາບແວດລ້ອມ, ທາງດ້ານສີສັນລວດລາຍທີ່ມີເອກະລັກ ແລະ ມີຂະໜາດນ້ອຍຫາປານກາງ, ເຊິ່ງປະຫວັດຜ່ານມານັ້ນແມ່ນຍັງບໍ່ມີເຫດການທຳຮ້າຍມະນຸດ ແລະ ສັດລ້ຽງໃດໆ. ຖືວ່າເປັນພິທີການໜຶ່ງທີ່ມີຄວາມສຳຄັນຕໍ່ການຟື້ນຟູຊະນິດສາຍພັນແຂ້ພື້ນເມືອງລາວ, ພ້ອມກັບການຄຸ້ມຄອງສັດຊະນິດສາຍພັນທີ່ມີຄວາມສ່ຽງຕໍ່ການສູນພັນໃນອະນາຄົດຂ້າງໜ້າ. ໂຄງການອະນຸລັກແຂ້ນ້ຳຈືດພື້ນເມືອງລາວ, ອົງການອະນຸລັກສັດ ສະບາຍດີ ສະບາຍດີ FC ທາງຝັ່ງໄທຝັ່ງລາວນະຄັບຜົມ. ນະຄັບ ພີ່ໆ FC ຟັງແລ້ວເບິ່ງແລ້ວຄິດກັນຈັ່ງໃດນະຄັບ ກ່ຽວກັບຜູ້ໃຫຍ່ນະຄັບ ໃນປະເທດລາວເນາະ ກໍຄືມີການປ່ອຍແຂ້ ຫຼືວ່າປ່ອຍຈໍລະເຂ້ນະຄັບ ນ້ຳຈືດພັນພື້ນເມືອງລາວ 50 ໂຕນະຄັບ ສູ່ທີ່ດິນບໍລິເວນນ້ຳເຊຈຳພອນ ທຸກຄົນ ຄືແຫຼ່ງນ້ຳນະຄັບ ເປັນທີ່ໜຶ່ງນະ ເປັນທີ່ໜຶ່ງຂອງປະຊາຊົນທີ່ແບບທຳມາຫາກິນ ໄປຫາປູຫາປາພີ່ນ້ອງ ແລ້ວຖ້າໄປປ່ອຍແຂ້ ຫຼືວ່າປ່ອຍຈໍລະເຂ້ລົງແບບນີ້ນະ ແລ້ວຊິມີປະຊາຊົນຜູ້ໃດກ້າໄປຫາປູຫາປາກິນລະ? ປາດ ແລະ ຍັງມາບອກວ່າແຂ້ໂຕນີ້ນະຄັບ ບໍ່ໄດ້ມີພຶດຕິກຳທີ່ແບບທຳລາຍຄົນ. ມັນໄວ້ເນື້ອເຊື່ອໃຈໄດ້ບໍ່? ຄຳວ່າແຂ້ ຄຳວ່າຈໍລະເຂ້ເນີ້ຍນະ ມັນໄວ້ໃຈໄດ້ສ່ຳໃດ? ຖ້າວ່າຢາກລ້ຽງຢາກປ່ອຍ ເປັນຫຍັງເຖິງບໍ່ລົງທຶນນະ ຂຸດບໍ່ໃຫຍ່ໆໂລດນະ ເອົາແບັກໂຄໄປຂຸດບໍ່ໃຫຍ່ໆອະ ແລ້ວເອົາໄປປ່ອຍເອງ ເອົານີ້ເອົາມາປ່ອຍລົງສູ່ແມ່ນ້ຳທຳມະຊາດ ທີ່ປະຊາຊົນທຳມາຫາກິນເນີ້ຍ ອັນນີ້ມັນເໝາະບໍ່? ມັນສົມຄວນບໍ່? ອັນນີ້ບ່າວດຳກໍຢາກຖາມຄວາມຄິດເຫັນຈາກພໍ່ແມ່ພີ່ນ້ອງປະຊາຊົນທາງຝັ່ງໄທຝັ່ງລາວນະ. ບ່າວດຳເອງກໍງົງຄືກັນ ປະຊາຊົນເດ ຊິຢູ່ແບບໃດ ຊິກິນແບບໃດນະຄັບ? ປ່ອຍແຂ້ລົງໄປຕັ້ງ 50 ໂຕ ນີ້ແຕ່ລະຈຸດນະ ບໍ່ແມ່ນວ່າທັງໝົດເນີ້ຍ 50 ບໍ່ແມ່ນນະຄັບ ແຕ່ລະຈຸດອະ ຈຸດລະ 50 ຕົວ ຄືຈັ່ງຕົງນີ້ນະ ຄືຈັ່ງນ້ຳເຊຈຳພອນນີ້ນະ ນ້ຳເຊຈຳພອນນີ້ນະ ກໍ 50 ໂຕ ແລະ ອີກຫຼາຍໆບ່ອນອີກກະບ່ອນລະ 50 ໂຕ. ທຸກຄົນຄິດເຫັນກັນຈັ່ງໃດນະຄັບ? ຄິດເຫັນກັນຈັ່ງໃດ? ຄືບ່າວດຳນີ້ງົງມາກ ງົງແຮງ ອະນຸລັກ ຢ້ານມັນສູນພັນ ປາດໂທ້ ທຸກຄົນ ຖ້າວ່າຢາກລ້ຽງອີ່ຫຼີ ເປັນຫຍັງເຖິງບໍ່ຂຸດບໍ່ຂຸດສະ ແລ້ວປ່ອຍ ແລ້ວລ້ຽງ ອັນນີ້ເອົາມາປ່ອຍລົງສູ່ທຳມະຊາດ ເກີດວ່າມື້ໜຶ່ງຄືນໜຶ່ງໄປກັດປະຊາຊົນເດ ໄປກິນເດັກໆເດັກນ້ອຍເດ ແບບນີ້ແຫຼະ ຜູ້ໃດເດືອດຮ້ອນບາດນີ້? ປະຊາຊົນນະ ຜູ້ໃດເປັນຄົນສູນເສຍບາດນີ້? ປະຊາຊົນ. ທຸກຢ່າງມັນມາດົງຢູ່ທີ່ປະຊາຊົນໝົດ. ຜູ້ໃຫຍ່ນະບໍ່ເປັນຫຍັງຫຼອກ ເພາະວ່າຫຍັງ? ນອນຢູ່ໃນຫ້ອງແອ ຢູ່ໃນເຮືອນ ຢູ່ໃນບ້ານ ບໍ່ໄດ້ອອກມາທຳມາຫາກິນ. ແລ້ວປະຊາຊົນຕາດຳໆ ຫາເຊົ້າກິນຄ່ຳນີ້ເດ້ ຕ້ອງໄປຫາຮັບຈ້າງມາໄດ້ເລັກໆນ້ອຍໆ ຫາປູຫາປາກິນ ຊິລົງໄປຫາປູຫາປາກໍຢ້ານແຂ້. ລອງຄິດເອົາຄັບ ລອງຄິດເອົາບາດນີ້ ຈະເລີນບັນໄລ ປະເທດອື່ນເຂົາອະນຸລັກສິ່ງທີ່ບໍ່ມີພິດບໍ່ມີໄພນະ ເປັນສິ່ງທີ່ບໍ່ເປັນອັນຕະລາຍ ເຂົາອະນຸລັກ ແຕ່ປະເທດລາວອະນຸລັກຈໍລະເຂ້ນະ ຈໍລະແຂ້ ອະນຸລັກຈໍລະແຂ້ ໄປປ່ອຍລົງແມ່ນ້ຳເຊນະ ໜອງຄອງບຶງ. ແລ້ວປະຊາຊົນຊິທຳມາຫາກິນກັນແບບໃດບາດນີ້? ເອົ້າ ລຳບາກແລ້ວຍັງລຳບາກຕື່ມ. ເອົ້າ ເບິ່ງກັນໄປພີ່ນ້ອງ ບາດນີ້ກະຖ້າລຸ້ນນຳກັນວ່າຊິໄດ້ຍິນຂ່າວມື້ໃດວ່າຖືກແຂ້ກັດນະ ກະຖ້າເບິ່ງນຳກັນ ຖ້າຟັງຂ່າວໄປນຳກັນພີ່ນ້ອງນະ. ຜູ້ໃດແດ່ເສຍຫາຍນະ ຈາກແຂ້ເອົາໄປເນຍ ຈາກແຂ້ເອົາໄປງັບເນຍ ກະຖ້າເບິ່ງຖ້າຟັງນຳກັນພີ່ນ້ອງ. ຄືຄວາມຄິດຂອງບ່າວລຳເນຍ ບໍ່ສົມຄວນ ບໍ່ສົມຄວນຢ່າງຍິ່ງ. ຖາມວ່າປ່ອຍໄດ້ບໍ່? ປ່ອຍໄດ້ ແຕ່ກໍຕ້ອງຄວນປ່ອຍໃນພື້ນທີ່ທີ່ເໝາະສົມກັບມັນ ເໝາະສົມກັບຈໍລະແຂ້ນະ. ແຕ່ວ່າອັນນີ້ເອົາມາປ່ອຍສູ່ທຳມະຊາດ ເອົາມາປ່ອຍໃນຫ້ວຍໜອງຄອງບຶງ ທີ່ປະຊາຊົນທຳມາຫາກິນ ແລ້ວທຸກວັນນີ້ປະຊາຊົນຍັງລຳບາກບໍ່ພໍຕິນະ ປະຊາຊົນຍັງລຳບາກບໍ່ພໍ ຕ້ອງມາປ່ອຍຈໍລະເຂ້ໃສ່ ຕ້ອງມາປ່ອຍແຂ້ໃສ່ ໃຫ້ລຳບາກໄປຕື່ມອີກ. ແລ້ວຊິຫາຫຍັງກິນກັນບາດນີ້? ກິນພິກກິນເກືອເດ ກິນເທົ່ານັ້ນລະ ບໍ່ຕ້ອງໃຫ້ປະຊາຊົນໄດ້ລືມຕາອ້າປາກໄດ້ຫຼອກນະ. ທຸກຄົນຄິດເຫັນກັນຈັ່ງໃດ? ຄືຄວາມຄິດຂອງບ່າວລຳເນຍ ໂອ້ ແຍ່ຂະໜາດເລີຍແບບນີ້. ຕໍ່ໃຫ້ເປັນແຂ້ ຫຼືສິ່ງທີ່ກ່າວອ້າງອອກມາວ່າ ອີ່ຫຍັງ ບໍ່ມີພິດບໍ່ມີໄພຕໍ່ມະນຸດ ມັນເປັນໄປບໍ່ໄດ້. ຈັ່ງໃດຈໍລະແຂ້ ຫຼືວ່າຈໍລະເຂ້ນະ ຫຼືວ່າແຂ້ຫັ້ນລະ ມັນກະກິນອັນນັ້ນຢູ່ແລ້ວນະຄັບ ມັນກະກິນເນື້ອຢູ່ແລ້ວເນາະ ມັນກະເປັນສັດທີ່ກິນເນື້ອຢູ່ແລ້ວ. ເກີດມື້ໜຶ່ງຄືນໜຶ່ງ ມັນໄປອັນນັ້ນຄົນເດ ມັນໄປກັດຄົນເດ ມັນໄປກັດປະຊາຊົນເດ ທີ່ລົງໄປຫາປູຫາປາ ຊິເຮັດແບບໃດ? ໃຜຊິມາຮັບຜິດຊອບ? ຜູ້ໃດຊິມາຮັບຜິດຊອບນະ? ອັນນີ້ບ່າວລຳເອງກໍຢາກຖາມຄືກັນ. ອັນນີ້ຕ້ອງຕຽມໄວ້ເລີຍນະ. ຖ້າມັນເກີດບັນຫາຂຶ້ນມາເນຍ ຕ້ອງຕຽມໄວ້ເລີຍ ຄວາມຮັບຜິດຊອບນະ. ອັນນີ້ຄືສ່ວນຕົວຂອງບ່າວລຳ ບ່າວລຳເບິ່ງແລ້ວມັນບໍ່ເໝາະສົມ ມັນບໍ່ຄວນທີ່ຈະເອົາມາປ່ອຍໃນຕົງນີ້ ມັນບໍ່ສົມຄວນທີ່ຈະອັນນັ້ນແບບນີ້. ຕໍ່ໃຫ້ປ່ອຍແບບນີ້ນະ ມັນກໍເຜີໆ ບາງທີມັນອາດຈະຢູ່ໄດ້ບໍ່ນານ ເພາະວ່າມັນຮົກນະ ເພາະວ່າມັນຮົກ. ຄືແຂ້ນີ້ກໍບໍ່ຄ່ອຍແບບ ບໍ່ຄ່ອຍຢາກຢູ່ໃນແບບນີ້ປານໃດເນາະ ເພາະວ່າແຂ້ມັນກໍຕ້ອງຂືນຫາຍໃຈນະ ແຂ້ມັນກໍຕ້ອງຂືນຫາຍໃຈ ແລະ ສິ່ງທີ່ເອົາມາປ່ອຍເນຍນະ ສິ່ງທີ່ເອົາມາປ່ອຍເນຍ ປ່ອຍເພື່ອຫຍັງ? ປ່ອຍເພື່ອອະນຸລັກ ຫຼືວ່າປ່ອຍເພື່ອບໍ່ໃຫ້ປະຊາຊົນລົງໄປຫາປູຫາປາ? ຖ້າປ່ອຍເພື່ອອະນຸລັກກໍຕ້ອງຂຸດບໍ່ຂຸດສະ ລ້ຽງ ເອົ້າ ຈ້າງຄົນເລີຍລ້ຽງນີ້ ຫຼືວ່າໃຫ້ລູກນ້ອງນະໄປລ້ຽງນະ. ພີ່ນ້ອງຄິດເຫັນຈັ່ງໃດ? ບ່າວລຳກໍບໍ່ຢາກເວົ້າໄປຫຼາຍເນາະ ກະຮູ້ໆກັນຢູ່ ບ່າວລຳກໍບໍ່ຢາກເວົ້າໄປຫຼາຍພີ່ນ້ອງນະ. ເອົາສ່ຳນີ້ລະ ຄິດເຫັນກັນຈັ່ງໃດກະຄອມເມັນກັນເຂົ້າມາພີ່ນ້ອງ. ຂອບຄຸນນະຄັບຜົມ.